ນີ້ທຸກຄົນ ໄດ້ມາແລ້ວ ວີຊາຕິດຕາມສາມີ 1 ປີຈ້າ. ແຕ່ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພໍ້ກັນຢູ່ທີ່ເຮືອນເດີພີ່ນ້ອງ ພໍ້ກັນຢູ່ທີ່ຫ້ອງໂຖງ ຫຼືຢູ່ທີ່ບ່ອນເບິ່ງທີວີນັ້ນເອງເນາະພີ່ນ້ອງເນາະ. ພາກັນກິນເຂົ້າກິນນ້ຳແລ້ວລະບໍ່ພີ່ນ້ອງ? ສ່ວນສາວຕຸກເອງນະ ກິນແລ້ວລຽບຮ້ອຍແລ້ວເນາະພີ່ນ້ອງເນາະ. ແລະມື້ນີ້ເມນູກໍຄືຕົ້ມເຂົ້າປຽກ ຫຼືຕົ້ມກ໋ວຍຈັບເນາະພີ່ນ້ອງເນາະ. ທາງພໍ່ແມ່ພີ່ນ້ອງໄດ້ຫຍັງກິນເນາະ? ໄດ້ຫຍັງກິນກະຊ່ວຍເມັ້ນມາເວົ້າຈານຳສາວຕຸກແດ່ເດີ. ມາພີ່ນ້ອງ ມາມື້ນີ້ສາວຕຸກເອງກະມີເລື່ອງລາວດີໆເນາະພີ່ນ້ອງ ກ່ຽວກັບໄທລາວຂອງເຮົາຄືເກົ່ານັ້ນແຫຼະພີ່ນ້ອງ. ຄືຊ່ວງນີ້ນະ ເລື່ອນໄປທາງໃດກະເຫັນແຕ່ຄວາມສຳພັນທີ່ດີໆ ກ່ຽວກັບໄທລາວຂອງເຮົາເນາະພີ່ນ້ອງ. ໄທລາວພີ່ນ້ອງ ເປັນເພື່ອນບ້ານ ຫຼືເປັນສາຍເລືອດດຽວກັນເນາະພີ່ນ້ອງ. ຄືຈັ່ງທາງ FC ກະເມັ້ນມາ ເພິ່ນກະບອກວ່າ ທາງໄທທາງລາວນະ ບໍ່ແມ່ນເພື່ອນບ້ານດຽວກັນ ແຕ່ວ່າເປັນສາຍເລືອດດຽວກັນແລ້ວເນາະພີ່ນ້ອງ. ຄືແບບວ່າສາວຕຸກນະ ພໍໄດ້ເຫັນຄອມເມັ້ນນີ້ເນາະພີ່ນ້ອງ ສາວຕຸກນະເປັນຄົນໜຶ່ງພີ່ນ້ອງທີ່ຮູ້ສຶກດີເນາະພີ່ນ້ອງເນາະ ຮູ້ສຶກດີເວລາທີ່ໄດ້ຍິນຄອມເມັ້ນດີໆແບບນີ້ ກ່ຽວກັບທາງໄທເພິ່ນເມັ້ນມາຫາລາວເນາະພີ່ນ້ອງເນາະ. ຄືເພິ່ນນະເຫັນທາງຄົນລາວນະເປັນພີ່ນ້ອງ ເປັນສາຍເລືອດດຽວກັນເນາະພີ່ນ້ອງ. ພໍສາວຕຸກໄດ້ເຫັນຄອມເມັ້ນນີ້ ສາວຕຸກຮູ້ສຶກດີ ແລ້ວກະຮູ້ສຶກຂອບຄຸນທາງຄົນໄທເນາະພີ່ນ້ອງ ທີ່ຮັກ ແລ້ວກະເອັນດູຄົນລາວ ທີ່ເຫັນຄົນລາວນະເປັນພີ່ນ້ອງເນາະພີ່ນ້ອງເນາະ. ເປັນຄວາມສຸກຢ່າງໜຶ່ງຂອງຄົນລາວເດ້ພີ່ນ້ອງ ທີ່ໄດ້ຍິນຄຳວ່າພີ່ນ້ອງຈາກຄົນໄທເນາະພີ່ນ້ອງເນາະ. ແລະມາມື້ນີ້ສາວຕຸກເອງກະມີເລື່ອງລາວດີໆ ກ່ຽວກັບໄທລາວເນາະພີ່ນ້ອງ ຄືເປັນເລື່ອງລາວ ຫຼືເປັນຂ່າວດີຂອງຄົນລາວ ເປັນຍິງລາວ ຫຼືຊາຍລາວເນາະພີ່ນ້ອງ ທີ່ແບບວ່າໄປແຕ່ງງານຢູ່ທີ່ປະເທດໄທເນາະພີ່ນ້ອງ ຢາກສ້າງຄອບຄົວຢູ່ທີ່ປະເທດໄທເນາະພີ່ນ້ອງ. ເພິ່ນບອກວ່າ ຖ້າຫາກວ່າຄົນລາວທີ່ແຕ່ງງານກັບຄົນໄທນະ ຄືສາມາດຂໍສັນຊາດໄທໄດ້ເນາະພີ່ນ້ອງເນາະ. ຄືແບບວ່າເປັນຂ່າວດີຂອງຄົນລາວທຸກຄົນເນາະພີ່ນ້ອງ ເພາະວ່າສາວຕຸກເຊື່ອໄດ້ເລີຍນະພີ່ນ້ອງວ່າຄົນລາວນະ ແບບວ່າສະໄໝນີ້ນະ ຄົນລາວສ່ວນຫຼາຍນະ ເຂົາເຈົ້າມັກຈະແບບວ່າແຕ່ງງານກັບຄົນໄທເນາະພີ່ນ້ອງເນາະ. ຄືຊ່ວງນີ້ກໍໄດ້ຍິນຂ່າວກໍບ່ອຍໆເນາະພີ່ນ້ອງ ທີ່ທາງຄົນລາວນະໄປສ້າງຄອບຄົວກັບຄົນໄທ ແລ້ວກໍຢາກໄປຢູ່ທີ່ປະເທດໄທເນາະພີ່ນ້ອງເນາະ. ແລະນີ້ກໍຄືຂ່າວດີຂອງຄົນລາວທຸກຄົນເນາະພີ່ນ້ອງ ທີ່ຕ້ອງການແຕ່ງງານກັບຄົນໄທ ຕ້ອງການທີ່ຈະໄປໃຊ້ຊີວິດຢູ່ທີ່ປະເທດໄທເນາະພີ່ນ້ອງ. ຄືເພິ່ນບອກວ່າສາມາດຂໍສັນຊາດໄທຕາມສາມີໄດ້ເນາະພີ່ນ້ອງ. ເພິ່ນກໍຈະມີຫຼາຍຢ່າງທີ່ເພິ່ນແນະນຳມາເນາະພີ່ນ້ອງ. ໜຶ່ງກໍຄືມີພາສປອດ ແລ້ວກະສອງກໍຄືທຳງານຖືກຕ້ອງຕາມກົດໝາຍເນາະພີ່ນ້ອງ. ແລ້ວກະມີຫຼາຍຂໍ້ເລີຍພີ່ນ້ອງທີ່ເພິ່ນໄດ້ແນະນຳມາເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ເປັນຄລິບຂອງຄົນໄທທີ່ເພິ່ນແນະນຳມາເນາະພີ່ນ້ອງວ່າ ຖ້າຫາກວ່າຄົນລາວແຕ່ງງານ ຫຼືຈະໄປໃຊ້ຊີວິດຢູ່ທີ່ປະເທດໄທນະ ສາມາດຂໍສັນຊາດໄທຕາມສາມີໄດ້ເນາະພີ່ນ້ອງເນາະ. ເພິ່ນຈະບອກມາທຸກຢ່າງເລີຍພີ່ນ້ອງວ່າ ຢູ່ໃນນັ້ນນະມີຫຍັງແດ່ ຈະຕ້ອງຕຽມຫຍັງແດ່ເນາະພີ່ນ້ອງເນາະ. ແລ້ວກະເຮົາກໍໄປເບິ່ງຍິງລາວທີ່ເພິ່ນແຕ່ງງານກັບຄົນໄທແລ້ວ ແລ້ວກະເພິ່ນກະແບບວ່າກຳລັງຈະດຳເນີນອັນເອກະສານທີ່ຈະໄປໃຊ້ສັນຊາດ ໄປຂໍສັນຊາດຢູ່ທີ່ປະເທດໄທ ເພື່ອໄປໃຊ້ຊີວິດຢູ່ກັບສາມີເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ພີ່ນ້ອງລາວຄັບ ຖ້າເຈົ້າແຕ່ງງານກັບຄົນໄທ ເຈົ້າມີສິດຂໍສັນຊາດໄທຕາມແຟນໄດ້ເດີ. ผู้ขอต้องอยู่ในไทยต่อเนื่อง มีครอบครัวจริง และมีอาชีพสุจริตครับ การแต่งงานกับคนไทยทำให้เงื่อนไขง่ายขึ้น เช่น อยู่ไทยไม่น้อยกว่า 3 ปี และมีรายได้มั่นคงครับ เอกสารสำคัญที่ต้องใช้ เช่น ทะเบียนสมรส ใบถิ่นที่อยู่ บัตรต่างด้าว และหลักฐานรายได้ และเอกสารที่เกี่ยวข้องครับ ขั้นตอนคือยื่นคำร้องที่กรมการปกครองหรืออำเภอ จากนั้นมีการสอบสัมภาษณ์และทดสอบภาษาไทย เพื่อยืนยันการสื่อสารและความเข้าใจวัฒนธรรมไทยครับ ขบวนการอาจใช้เวลา ถ้าแต่งงานกับคนไทย และมีเอกสารเงื่อนไขครบ สิขอสัญชาติไทยได้ง่ายขึ้น ครอบครัวมั่นใจปลอดภัยครับ ສະບາຍດີ. ນີ້ທຸກຄົນ ໄດ້ມາແລ້ວວີຊາຕິດຕາມສາມີ 1 ປີຈ້າ. ແຕ່ວ່າ ຕໍ່ໄປເຮົາກໍຊິໄດ້ໄປລາຍງານໂຕຢູ່ ຕມ ທຸກໆ 90 ມື້ ແລະຕໍ່ໄປນີ້ເຮົາກໍຊິໄດ້ໄປຂໍໃບຢັ້ງຢືນທີ່ຢູ່ ແລ້ວກໍໄປຂໍເຂົ້າທະບຽນບ້ານ ແລ້ວກໍເຮັດບັດປະຊາຊົນໄທສີຊົມພູຕໍ່ເລີຍ. ມາຖ້າຕິດຕາມກັນວ່າເຮົາຊິໄດ້ເຂົ້າທະບຽນບ້ານຕອນໃດທຸກຄົນ. ທີ່ຈິງນະ ເຮົາໄດ້ວີຊາແລ້ວ ເຮົາກໍຊິຂໍຖິ່ນທີ່ຢູ່ໄດ້ເລີຍ ແຕ່ວ່າມື້ນັ້ນນະເຮົາຟ້າວ ແລ້ວກໍມັນຄ່ຳແລ້ວ ກໍເລີຍມາກ່ອນ ແລ້ວມື້ໃດວ່າງຄ່ອຍໄປເຮັດໃໝ່ກໍໄດ້ທຸກຄົນ. ຖ້າຕິດຕາມພ້ອມກັນເດີວ່າເຮົາຊິໄດ້ໄປເຮັດມື້ໃດ. ມາຖ້າລຸ້ນນຳກັນຈ້າ. ນີ້ແຫຼະພີ່ນ້ອງ, ອັນນີ້ກໍຄືຂ່າວດີຂອງຄົນລາວຫຼາຍໆຄົນເນາະພີ່ນ້ອງ ທີ່ຕ້ອງການຢາກແຕ່ງງານກັບຄົນໄທ, ຕ້ອງການທີ່ຈະຢາກໄປໃຊ້ຊີວິດຢູ່ທີ່ປະເທດໄທເນາະພີ່ນ້ອງ. ຂໍພຽງແຕ່ມີເອກະສານຄົບທຸກຢ່າງເນາະພີ່ນ້ອງ, ແລ້ວກໍທຳງານຖືກຕ້ອງຕາມກົດໝາຍ, ມີບັດຖືກຕ້ອງຕາມກົດໝາຍເນາະພີ່ນ້ອງເນາະ, ແລ້ວກໍສາມາດແບບວ່າ ຖ້າຫາກມີເອກະສານຄົບເທົ່າທີ່ເພິ່ນບອກມານະ ກໍຄືສາມາດໄປຢູ່ທີ່ເມືອງໄທໄດ້ ແລະກໍສາມາດທີ່ຈະໄປຂໍສັນຊາດໄທຕາມສາມີໄດ້ເນາະພີ່ນ້ອງເນາະ. ເປັນຂ່າວດີຂອງຄົນລາວທຸກໆຄົນເລີຍເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄວາມສຳພັນທີ່ດີຕໍ່ໄທລາວຂອງເຮົາເນາະພີ່ນ້ອງເນາະ ເລີ່ມດີຂຶ້ນມາເລື້ອຍໆເນາະພີ່ນ້ອງ. ທຸກໆມື້ນີ້ກໍຄືໄທລາວຂອງເຮົານະ ບໍ່ແມ່ນແຄ່ເພື່ອນບ້ານພີ່ນ້ອງ ຄືເປັນສາຍເລືອດດຽວກັນແລ້ວເນາະພີ່ນ້ອງເນາະ. ເຊິ່ງສາວຕຸກໄດ້ຍິນຂ່າວນີ້ ສາວຕຸກຍິນດີ ແລ້ວກະດີໃຈນຳຄົນລາວທຸກຄົນເນາະພີ່ນ້ອງ ທີ່ໄດ້ໄປໃຊ້ຊີວິດຢູ່ທີ່ປະເທດໄທເນາະພີ່ນ້ອງເນາະ. ແຮ່ງໄດ້ສັນຊາດໄທຕາມສາມີແລ້ວນະ ແຮ່ງຈະເປັນການດີເລີຍເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຕຸກເອງກໍຕ້ອງຂໍຂອບຄຸນຄົນໄທເນາະພີ່ນ້ອງ, ຂອບຄຸນປະເທດໄທທີ່ໃຫ້ໂອກາດຄົນລາວທຸກໆຢ່າງເນາະພີ່ນ້ອງ. ສິ່ງໃດທີ່ດີໆ ທາງປະເທດໄທຈະນຶກເຖິງຄົນລາວກ່ອນສະເໝີເນາະພີ່ນ້ອງເນາະ. ແລ້ວຖ້າຫາກວ່າໄດ້ເປັນສັນຊາດໄທແລ້ວ ກະແຮ່ງຈະເປັນການດີຕໍ່ຄົນລາວຫຼາຍໆຢ່າງເນາະພີ່ນ້ອງເນາະ. ໃຊ້ຊີວິດຢູ່ທີ່ປະເທດໄທກະສະດວກສະບາຍຂຶ້ນຫຼາຍໆຢ່າງເນາະພີ່ນ້ອງ. ຂະໜາດໄດ້ເປັນແຄ່ແຮງງານນະ ເພິ່ນຍັງໃຫ້ສະຫວັດດີການຫຼາຍໆຢ່າງເນາະພີ່ນ້ອງ. ໄດ້ສະຫວັດດີການ ຫຼືວ່າໄດ້ວັນຢຸດ ໄດ້ຄ່າແຮງເທົ່າໆກັບຄົນໄທເລີຍເນາະພີ່ນ້ອງເນາະ. ແລະນີ້ກໍຄືສິ່ງທີ່ປະເທດໄທນະມອບໃຫ້ແກ່ຄົນລາວ ໃຫ້ເປັນໂອກາດທີ່ດີໆຂອງຄົນລາວທຸກຄົນເນາະພີ່ນ້ອງ. ສາວຕຸກເອງກະຕ້ອງຂໍຂອບຄຸນປະເທດໄທເນາະ ທີ່ທຸກໆໂອກາດທີ່ດີໆ ທາງປະເທດໄທຈະເລືອກໃຫ້ທາງຄົນລາວເປັນອັນດັບແລກເລີຍເນາະພີ່ນ້ອງເນາະ. ສາວຕຸກເອງກະຂໍຂອບຄຸນເນາະພີ່ນ້ອງ ແລ້ວກະສາວຕຸກເອງກະຢາກໃຫ້ມິດຕະພາບດີໆແບບນີ້ ຄວາມສຳພັນດີໆແບບນີ້ ລະຫວ່າງໄທກັບລາວນະ ຢູ່ໄປດົນໆ ແລະຢູ່ໄປແບບຕະຫຼອດໄປເລີຍເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ສາວຕຸກເອງກະນຳສິ່ງດີໆ ລະຫວ່າງໄທລາວຂອງເຮົາມານຳສະເໜີໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ. ເປັນຂ່າວດີຂອງຄົນລາວທຸກຄົນພີ່ນ້ອງ ທີ່ໄດ້ຮັບໂອກາດດີໆຈາກທາງຄົນໄທ ແລະປະເທດໄທເນາະພີ່ນ້ອງເນາະ. ເພາະສະນັ້ນ ສາວຕຸກເອງກະຢາກຂໍໃຫ້ຄົນລາວທີ່ໄປທຳງານຢູ່ທີ່ປະເທດໄທຢູ່ໃນຕອນນີ້ນະ ຕັ້ງໃຈທຳງານ ແລະໄປໃຫ້ຖືກຕ້ອງຕາມກົດໝາຍເນາະພີ່ນ້ອງເນາະ. ພໍໄປແລ້ວກະຕັ້ງໃຈທຳງານໃຫ້ກັບເພິ່ນເນາະພີ່ນ້ອງ ໃຫ້ສົມທີ່ເພິ່ນນະໃຫ້ໂອກາດ ຄືທຸກໆໂອກາດ ສິ່ງໃດທີ່ດີໆ ທາງຄົນໄທຈະມອບໃຫ້ຄົນລາວສະເໝີເນາະພີ່ນ້ອງເນາະ. ສາວຕຸກເອງກະຢາກໃຫ້ທາງຄົນລາວນະ ມອບແຕ່ສິ່ງດີໆໃຫ້ກັບຄົນໄທເນາະພີ່ນ້ອງເນາະ ຕອບແທນທີ່ປະເທດໄທນະໃຫ້ໂອກາດຄົນລາວ ແລະປະເທດລາວສະເໝີເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.